ସତ୍ କଥା ଶୁନତେ ରହିବା ମୋର୍ ସର୍ତେ ଭାଇ ଭଉନୀ ମାନକେ ଜୁହାର। ଆଜି ମିଶା ଗୋଟେ କଥା ନି କହି ସତ୍ କଥାକେ ମୁଇଁ ବୁଝାଇବି ବୋଲି ମନ କଲିନି। ସେ କଥା ନି ମନ ଧ୍ୟାନ ଦେଇ ଶୁନା। ଗୋଟେ ରାଜା ଆର୍ ରାନୀ ରହେବାଏ ଗୋଟେ ଦେଶେ। ଆର୍ ସେ ଦେଶେ ସେ ରାଜା ଆର୍ ରାନୀ, ରାନୀ ଯେତ୍କି ବେଲ୍ ଜନମ୍ କରସି ଗୋଟେ ଟୋକିକେ, ଗୋଟେ ରାଜକୁମାରୀକେ, ଆର୍ ସେ ରାନୀ ଜନମ୍ କଲା ପଛେ ମରି ଯାଏସି। ରାଜା ଏକ୍ଲା ହେଇଯାଏସି। ରାଜା ଜୁରି ଜୁରି କରି ସେ ରାନୀକେ ଏତେ ଦୁଃଖ ହେଇଯାଏସି, ସେ ଟୋକି ରାଜକୁମାରୀକେ ଦେଖି ଦେଖି ଆକା ରହେସି। ଆର୍ ସେ ରାଜକୁମାରୀକେ କଲେ ଧରି କରି କାନ୍ଦି କାନ୍ଦି ରହେସି। ଏମିତି ଦୁଃଖ ଲଗେ ରହିଲା ବେଲେ ସେଇ ଦେଶର ମନ୍ତ୍ରୀ ଆସି ରାଜାକେ ଦେଖସି ଆରି ଭାବସି, ଆରେ ଆରେ, ରାଜାର ଦୁଃଖ ହେଇଗଲା ଅଛେ, ଆର୍ ସେ ଜୁରି ଜୁରି କରି ସେ ରାଜକୁମାରୀକେ କଲେ ଧରି, ସାନଟା ରାଜକୁମାରୀକେ କଲେ ଧରି କରି ସେ ଆରି ଦେଶର ଶାସନ କରବାକେ, ଦେଶର ଦୁଃଖ ସୁଖ ଲୋକମାନଙ୍କର ଜାନବାକେ, ବୁଝବାକେ, ବିଚାର କରବାକେ ଆର୍ ମନ ଦେଇ ନାଇଁନି। କାଏଁ କରବି? ଏମିତି ଦୁଃଖ ଲଗେ ଆକା ଯଦି ରହେସି ବୋଲେ, ଏ ରାଜା କେମିତି କରି ରାଜ୍ୟକେ ଶାସନ କରସି? ତେବେ ସେ ମନ୍ତ୍ରୀ ଗୋଟେ ବଡ଼େ ଚତୁର ମନ୍ତ୍ରୀ ରହିଲା। ତେବେ ରାଜାର ମନକେ ଅଲପ ବୁଲାଇବାକେ, ରାଜାର ମନକେ ସାରଦା କରବାକେ, ଆଜିକାଲି ତ ଚୈତ ପରବ ଆଇଲାନି, ହେଲେ ଭେଣ୍ଟ କରବାକେ ବନେ ଗୋଟେ ଡାକିନେବି ରାଜା, ଆରେ ଆମେ ସୈନ୍ୟମାନ ସହରତେ ଲୋକ ଆମେ ଯିବୁ ବୋଲି ଗୋଟେ ଉପାୟ ପାଞ୍ଚଲା। ଆର୍ ରାଜାକେ ଯାଇ କହିଛି, ହେ ରାଜା, ତୁଇ ଏମିତି ମନ ଦୁଃଖ କରି ସେ ରାନୀକେ ଜୁରି ଜୁରି କରି ତୁଇ କେଡ଼େ ଦିନ, କେତେକ ଦିନ ଯାକ ରହିସୁ? ଯୁ, ମନ ଅଲପ ଭଲ୍ କରବାକେ ଆମେ ଭେଣ୍ଟ କରବାକେ ଯୁ, ଶିକାର କରବାକେ ଯୁ। ଏବେ ତ ଚୈତ ପରବ ଆଇଲା, ଆଲେ ଯୁ, ଆର୍ ଯାଇକରି ସେ ପାଖର୍ ଗୋଟେ ବନେ ସେଥି କେତେ ଦିନ ରହି ସେଥି ଭେଣ୍ଟ କରି କରି ଆସୁ। ତାର୍ ପଛେ ରାଜା ନାଇଁ ବୋଲତେ ରହିଲେ ବି ସେ ଚତୁର ମନ୍ତ୍ରୀ କହିଛି, ନାଇଁ ଯୁ ସେ ବୋଲି, ଆର୍ ସେମାନ ଯିବାଏ। ସେ ରାଜା କହିଛି, ମୋର୍ ସାନ୍ ଟୋକିକେ, କଲେ ପାଇବା ଟୋକିକେ ଛାଡ଼ି କରି ମୁଇଁ କେତେକ ଦିନ ଯାଇକରି ଭେଣ୍ଟ କରି ଶିକାର କରି ରହିବି? ତେବେ ମନ୍ତ୍ରୀ କହିଛି, ଗୋଟେ କି ଦୁଇ ଦିନ ଯାଇ ଆମେ ସେ ଗୋଟେ ଗାଡ଼ ଅଛି, ସେ ଗାଡ଼ର ସେ ଚାଲିକେ ଯାଇ ସେ ବନ ଲଗେ ଯାଇ ଶିକାର କରି ଭେଣ୍ଟ କରି ଆରି ଉଠି ଆସୁ। ତେବେ ରାଜା ଏଉ ବୋଲି ତାର୍ ପଛେ ବାରଇଲା। ସୈନ୍ୟ ଆର୍ ମନ୍ତ୍ରୀମାନ ସିଠତେ ଲୋକ୍ ମିଶି ସେମାନେ ରଥ ଦେରଲାଏ ଆରି ଗଡ଼ା ଲଗେ, ତାର୍ ପଛେ ହାତୀ ଲଗେ ଚଗି କରି ଆରି ଚେଲ୍ ଟାଙ୍ଗିଆ ଏମିତି କାଏ କାଏ ଅସ୍ତ୍ର ଶସ୍ତ୍ର ପାରାଟା ମାନେ ଧରି କରି ଯୁ ଭେଣ୍ଟକେ ବୋଲି ସେମାନେ ବାରଇଲେ। ହେଲେ ସେ ବନେ ଯାଇ ସେଥି ଯିବା ଆଗେ ଗୋଟେ ବଡ଼ ଗୋଟେ ଘାଟ ପଡ଼୍ସି, ବଡ଼ ନଦୀ ଗୋଟେ ପଡ଼୍ସି। ଆଗେ ସିନେ ବ୍ରିଜ୍ ରହିଲା, ସେ ଚାଲିକେ ଯାଇ ହେସି। ହେଲେ କାଏଟା ବୋଲେ ଆଗେ ନାଇଁ, ଆଗେ ବ୍ରିଜ୍ ନ ରହିଲା, ଏବେ ସିନା ବ୍ରିଜ୍ ଆଛେ। ଗାଡ଼ କଣ୍ଡି ନି ସେ କଣ୍ଡିକେ ଯିବାକେ ସରକାର ବ୍ରିଜ୍ କଲାନି। ସେତ୍କି ବେଲେ ବ୍ରିଜ୍ ନ ରହିଲା, ତେବେ ଦାରୁ ଲଗେ ଡୋର୍ ବାନ୍ଧି କରି ହିଣ୍ଡବାକେ, ଏ ଚାଲି ହିନି, ଏ ପାଲିକେ ହିନି, ସେ ପାଲିକେ ଯିବାର ଅଛି ବୋଲେ ସେମାନେ ଡୋର୍ ଲଗେ ହିଁ ସେ ଡୋର୍ ବାନ୍ଧି କରି ସେଟା ନିଜେ ବ୍ରିଜ୍ ପାରା କରି ଏ ପାଲିକେ ହିନି ସେ ଗାଡ଼ ପାରି ହେଇକରି ସେ ପାରିକେ ଯିବାର, ହିଣ୍ଡି ହିଣ୍ଡି ଯିବାର ସେମିତି ରହିଲା। ହେଲେ ସେମିତି ଏକା ଗୋଟେ ଡୋର୍ ବାନ୍ଧି କରି ଆରେ ସେମାନେ ବ୍ରିଜ୍ ପାରା ସେ ଡୋର୍ ଧୀରେ ଧୀରେ ଜାଗ୍ରତ ଲଗେ ସେମାନେ ଏ ବାଟେ ହିନି ସେ ବାଟେ ଯାଇ ଶିକାର କରବାକେ ଯାଇ ଗୋଟେ ଦିନ ଯାଇକରି ରହିଲା। ତାର୍ ପଛେ ରାଜା ବି ଗଲା, ଆର୍ ସେଥି ଗୋଟେ ଦିନ ପଛେ ତାର୍ ଟୋକିକେ ମନେ ପଡ଼ଲା, ତା ହେତାଇଲା, ଆରେ ମୋର୍ ଗୋଟେ ଟୋକି ସେ ରାଜକୁମାରୀ ମୋକେ ହେତ୍ ଲାଗଲାନି, ମୋକେ ବେଶୀ ମନେ ପଡ଼ଲାନି, ତାକେ ଅଲପ କେ ଗୋଟେ ଯାଇ ଆନା, ମୁଇଁ ତାକେ ଦେଖବାକେ ଏକା ଇଚ୍ଛା କଲିନି, ମନ କଲିନି, ଏତି ମୁଇଁ ବେଣ୍ଟ କରି କରି ବସି ରହିବି କି, ମୋକେ ବେଶୀ ମନ ଦୁଃଖ ଲାଗଲାନି ବୋଲି ଗୋଟେ ସୈନ୍ୟକେ କହିସି। ସେ ମନ୍ତ୍ରୀ କହିଲା, ନାଇଁ, ନାଇଁ ମା, ନାଇଁ ରାଜା, ମୁଇଁ ଏକା ଯାଇକରି ତୋର ଟୋକିକେ ଆନବି ରହ ବୋଲି ସେ ଚତୁର ମନ୍ତ୍ରୀ ଗଲା। ଯାଇ ରାଜମହଲେ ଯାଇ ସେ ଟୋକିକେ ଧରଲା, ଆରେ ପାଟିଆ ଲଗେ ଗୁଡ଼ାଇଲା, କଲେ ଧରି କରି ଗୋଟେ ରଥ ଲଗେ ଆଇଲା। ଆର୍ ଏ ବାଟେ ରାଜା ଜାଗି ରହିଲା, କେଡ଼େ ବେଲେ ମୋର୍ ଟୋକି ଆଇସି ବେ, କେଡ଼େ ବେଲେ ମୋର୍ ଟୋକିକେ ଧରି ସେ ମନ୍ତ୍ରୀ ଆଇସି ବୋଲେ ଗାଡ଼ କଣ୍ଡି ଏକା ଦେଖି ଦେଖି ରହିଲା। ତାର୍ ପଛେ ସେ ଗାଡ଼ କଣ୍ଡି ଦେଖି ଦେଖି ରହିଲା, ଆରେ ଦୂରିକେ ହିନି ମନ୍ତ୍ରୀ ଆଇଲାନି ତାର୍ ଟୋକିକେ ଧରି କରି। ତାର୍ ପଛେ ଯେତ୍କି ବେଲା ଗାଡ଼ କଣ୍ଡି ହେଲା, ଏ ରାଜା ଆରି ଯେତ୍କି ମନ୍ତ୍ରୀମାନ ସବୁ ଗାଡ଼ କଣ୍ଡି ହେ ଚାଲିକେ ରହି ସେ ମନ୍ତ୍ରୀକେ କହିଲାନି, ଦେଖ ଜାଗ୍ରତ ଲଗେ ମୋର୍ ଟୋକିକେ ପାଇଁ କରି ଆଓ। ଏ ଦେଖ ଡୋର୍ ଡୁରା ଖୁସ୍ଲି ଯାଇସି କି ତୋର୍ ଗୋଡ଼ ଗୁଡ଼ା ଫିସ୍ଲି ଯାଇସି, ଜାଗ୍ରତ ଲଗେ ଆଓ ବୋଲି ଯେତ୍କି ବେଲେ କହିଲା, ସବୁ ଲୋକ୍ ଗାଡ଼ ଖଣ୍ଡି ଜାଗି ଅଛନ୍। ସେ ଚତୁର ମନ୍ତ୍ରୀ କାଇଁ କଲା, ବଡ଼େ ଚାଲାକି ସଙ୍ଗେ ସେ ଗୋଟେ ପୁତଲାକେ ନିଜର୍ ସେ ରାଜକୁମାରୀ ବୋଲି ସେ ପୁତଲାକେ ଧେରି କରି ଆଗେ ଯିବି। କେଡ଼େ ବେଲେ ମୁଇଁ ରାଜକୁମାରୀ ସେ ଟୋକିକେ ଦେରି ଗଲା ବେଲେ ମୋର୍ ଗୋଡ଼ ଗୁଡ଼ା ପିସ୍ଲି ଯାଇସି ବୋଲି ସେ ଗୋଟେ ପୁତଲା ପିଲାକେ ନ ଦେଖଲା ପରା ଗୁଡ଼ାଇ କରି ସେ ଆଗେ ଯିବି ବୋଲି ଆଇତେ ରହିଲା। ମଝି ଗାଡ଼ ମଝାଏ ସେ ଡୋର୍ ଖୁସ୍ଲି ଗଲା, ତାର୍ ଗୋଡ଼ ଫିସ୍ଲି ଗଲା, ଏମିତି ହେଇ ସେ ଦୁଇ ଲୋକ୍ ଯାକ ସେ ଗାଡ଼ରେ ଅଦ୍ରି ଯିବାଇ। ଏ ବାଟେ ରାଜା ଦେଖିର ସେ, ହେ ମୋର୍ ରାଜକୁମାରୀ, ମୋର୍ ଗୋଟେକ ବୋଲି ଟୋକି ଅଦ୍ରି ଗଲା, ତାକେ ବଞ୍ଚାଇବାକେ ସେ ବି ଡେଗାଇ ଦେଇସି ସେ ଗାଡ଼େ। ରାଜା ଡେଗାଇ ଦେଇକରି ତାର୍ ପଛେ, କାଏଁ ମୋର୍ ଟୋକି କେନେ ଗଲା ବୋଲି ସେ ପହଁରି ପହଁରି ତାକେ ଧରସି, ଦେଖଲା ବେଲେ ସେଟା ପୁତଲା ପିଲା। ତାର୍ ପଛେ ସେ ମନ୍ତ୍ରୀ କହେଲା, କାଏଁ ଚାଲାକି ତୋର୍? ଏମିତି ଦୁଃଖର୍ ସମୟରେ, ଏମିତି ଦୁଃଖର୍ ବେଲା ତୁ ମୋର୍ ସାଙ୍ଗେ ଖେଲୁସ୍ ନି, ଗମାତ୍ କଲୁସ୍ ନି, ମୋର୍ ଟୋକି କେନେ? ଏଟା ପୁତଲା ପିଲାକେ ଆନି ଦେରି କରି ତୁଇ ମକେ ଏମିତି ହଇରାଣ କଲୁସ୍ ନି। ତାର୍ ପଛେ ସେ ମନ୍ତ୍ରୀ କହିସି, ମହାରାଜ, ମୁଇଁ କେଡ଼େ ବେଲ୍ ଏମିତି ଏକା ଅଦ୍ରାଇ ଦେବି, ତେବର୍ ଗିନେ ସେ ରଥ୍ ଲଗେ ଶେଖ୍ ଚାଲିକେ ସାଙ୍ଗାଇ କରି, ଟୋକିକେ ସାଙ୍ଗାଇ କରି ମୁଇଁ ଆଗେ ଦେଖି ଦେଖିବି ଯାଇ ହେଇସି କି ନାଇଁ, ଏ ପୁତଲା ପିଲା ଧରି କେଡ଼େ ବେଲେ ଅଦ୍ରି ଦେଇ ହେଇସି କି ବୋଲି ମୁଇଁ ଆଗେ ଏଟା କଲି ମହାରାଜ। ଆରି ବି ଜାନବାକେ ଚାହିଁତେ ରହିଲି, ମୁଇଁ ଯଦି ଅଦ୍ରି ଯିବି ଏ ଟୋକିର୍ ସାଙ୍ଗେ, ସାନ୍ ଟୋକି ରାଜକୁମାରୀ ସାଙ୍ଗେ, ବୋଲେ କାଏ ହେଇସି, ତୁଇ କେମିତି ହେଇସୁ ବୋଲି ଅଲପ ଜାନତେ ରହିଲି, ଜାନବାକେ ସେମିତି ଅଇଲା। ତେବେ ରାଜା କହେଲା, ମୋର୍ ଟୋକି ଏଟା, ମୁଇଁ ଏକାକେ ଜୀବନ ଦେବାକେ, ମୁଇଁ ଏ ନିଜେ ମୋର୍ ଜୀବନ ଗଲେ ଯାଉ ବୋଲି ଏକା ବଞ୍ଚାଇବି ବୋଲି ଏ ଗାଡ଼େ ଡେଗାଇଲି। ତେବେ ମନ୍ତ୍ରୀ କହେଲା, ଆମକେ ତ କେତେ ଗୁଲାଏ ସୈନ୍ୟମାନ ରହିଲା, ସେମାନକେ କାଏକେ ଅର୍ଡ଼ର ଦେଲୁସ୍ ନାଇଁ, ସେମାନକେ କାଏକେ କଲୁସ୍ ନାଇଁ? ମାତର ସେ କହେଲା, ନାଇଁ, ଏଟା ମୋର୍ ଟୋକି, ମୋର୍ ଟୋକିକେ ମୁଇଁ ବଞ୍ଚାଇବାର ଅଛି ବୋଲି ମୁଇଁ ତାର୍ ବାବା, ତେବେ ମକେ ଏକା ଗାଡ଼େ ଡେଗାଇବାକେ ପଡ଼୍ସି, ମକେ ଏକା ତାକେ ପ୍ରାଣ ବଞ୍ଚାଇବାକେ ପଡ଼୍ସି ବୋଲି ମୁଇଁ ନିଜେ ଡେଗାଇଲି। ମୋର୍ ଭାଇ ବହିନୀମାନ, ଏମିତି ଏକା ଆମର୍ ସରଗର୍ ମହାପୁରୁ ଆମର୍ ପାଇଁ, ମୋର୍ ପାଇଁ, ତୁମର୍ ପାଇଁ ସରଗ ଛାଡ଼ିକରି ଏ ଜଗତ୍ ଲଗେ ଆସ୍ଲା ଆରି ଜୀବନ ଦେଇଦେଲା। ଆମର୍ ଯୀଶୁ ମହାପୁରୁ, ସତ୍ ମହାପୁରୁ, କେଡ଼େ ପ୍ରେମ୍ କଲାନି ମକେ ଆରି ତମକେ। ସେ କହେଲାନି, ମୁଇଁ ତୋକେ ପ୍ରେମ୍ କଲିନି, ମୁଇଁ ଦେଖ ତୋକେ ପ୍ରେମ୍ କରି ମୋର୍ ଜୀବନ ଦେଇଦେଲି। ହଁ, ସତ୍ କଥା। ମକେ ଆର୍ ତମକେ ଗୁଲାଇ ଯାକର୍ ଜଗତର୍ ଲୋକକେ ପ୍ରେମ୍ କରି, ଲାଡ଼ କରି ନିଜର୍ ଜୀବନ ଦେଇଦେଲା ଆମର୍ ଯୀଶୁ ମହାପୁରୁ। ସେ କାଏ ଭୁଲ୍ କାମ୍ କରେ ନାଇଁ। ସତ୍ ମହାପୁରୁ, ସବୁ ସତ୍ ସତ୍ କଥା ତାର୍ ଜୀବନ ଲଗେ ରହେଲା। ହେଲେ ବି ଲୋକମାନେ ତାକେ ଶତ୍ରୁ ହେଇ ତାର୍ ବିରୋଧ କରି କୁର୍ଷ କାଠ୍ ଲଗେ ତାକେ ହାତ୍ ଆରି ଗୋଡ଼କେ କାଁଟା ମାରି, କାଁଟାର୍ ମୁକୁଟ୍ ପିନ୍ଧାଏ, ସେତି ଝୁଲାଇ ଦେଲା। ସେମିତି କୁହାଯାଇ ରହେଲା ଆଗେ ହିନି ଯେ ମହାପୁରୁ ଜାନି ରହେଲା, ମୁଇଁ ଏତି ଆଇବି ଆରି ମରବାର୍ ଅଛେ ମକେ, ମକେ ଲୋକମାନ ନ ମାନତ୍, ମକେ ଲୋକମାନ ଏମିତି କରି ମାରି ପକାଇବେ ଆର୍ ସେଟା ସେ ହେଇସି, ଆର୍ ମୁଇଁ ମଲେ ତୁମେମାନେ ଜୀବନ ପାଇସା, ମୁଇଁ ଜୀବନ ଦେଇଦେବି ଆର୍ ଦେଖାଇବି ମୁଇଁ କେତେ ପ୍ରେମ୍ କଲିନି ବୋଲି। ତେବେ ସେ ଆସି ମରିଗଲା। ସରଗର୍ ସୁଖ୍ ଛାଡ଼ିକରି ଏ ଜଗତ୍ ଲଗେ ଆସି ଦୁଃଖ, ନିନ୍ଦା, କଷ୍ଟ ପାଇଲା। ମହାପୁରୁ କେବେ ମରସି କି? ମରିକରି 3 ଦିନ ପଛେ ସେ ଉଠଲା। ଉଠିକରି ସବକେ ଦେଖାଇଲା, ଦେଖା ମୁଇଁ ବଞ୍ଚଲି ଅଛି, ମକେ ବିଶ୍ୱାସ କରା। ଆରେ ମୁଇଁ ତମକେ ସ୍ୱର୍ଗେ ଗାଲିନି, ତମକେ ବି ସ୍ୱର୍ଗେ ନେବି। ମୋର୍ ଭାଇ ବହିନୀମାନ, ଆମର୍ ମହାପୁରୁ ପ୍ରେମ୍ କରବା ମହାପୁରୁ। ଆମର୍ ମହାପୁରୁ ପ୍ରେମ୍ କେବେ ନ ସାରେ। ସେ ପ୍ରେମ୍ ଏମିତି ପ୍ରେମ୍, ସବୁବେଲେ ରହିବା ପ୍ରେମ୍, ଚିରସ୍ଥାୟୀ ପ୍ରେମ୍ ବୋଲି କହେବା। ତେବେ ବାଇବେଲରେ ଲେଖା ହେଲା ଅଛି, ଯିରିମିୟ 31:3 ଲଗେ, ଆମ୍ଭେ ଚିରସ୍ଥାୟୀ ପ୍ରେମ୍ ଲଗେ ତମକେ ପ୍ରେମ୍ କରି ଆଇଲୁ ଅଛୁ ବୋଲି। ଚିରସ୍ଥାୟୀ ପ୍ରେମ୍, ସେ ପ୍ରେମ୍ କେବେ ବି ନ ସାରେ। ସେମିତି ପ୍ରେମ୍ ଲଗେ ପ୍ରେମ୍ କଲାନି ମହାପୁରୁ। ଆମର୍ ବାବା, ମା, ଭାଇ, ବହିନୀମାନ, ଅଲପ ପ୍ରେମ କରବା। ସେ ପ୍ରେମ ହିନି ଅଧିକ ପ୍ରେମ କରବା ଲୋକ୍ ଆମର୍ ମହାପ୍ରଭୁ, ଯୀଶୁ ମହାପ୍ରଭୁ। ଆରି ଆମେ ଜନ୍ 3:16 ଲଗେ ଦେଖଲୁନି, ମହାପ୍ରଭୁ ଏ ଜଗତ୍କେ, ମକେ ଆର୍ ତମକେ ପ୍ରେମ କରି ତାର୍ ଗୋଟେ ବୋଲି ପିଲା ଯୀଶୁ ମହାପ୍ରଭୁକେ ଦାନ କରିଦେଲା ବୋଲି ଲେଖା ହେଲା ଅଛି। ଯେନ୍ ମାନେ ତାକର୍ ଠାରେ ବିଶ୍ୱାସ କରବା, ସେମାନେ ବିନାଶ ନ ହୁଅତ୍, ବିନଷ୍ଟ ନ ହୋଇ, ବିନାଶ ନ ହୋଇ ସବୁଦିନର ଅନନ୍ତ ଜୀବନ ପାଇବା। ସେ ଜୀବନ କେବେ ବି ନ ସରେ, ସବୁବେଲର ପାଇଁ ରହିବା ଜୀବନ। ଆହୁରି ବି ଆରି ମିଶା ଆମେ ଦେଖୁ ପ୍ରଥମ ଜନ୍ ଆର୍ 3 ଲଗେ ଲେଖା ହେଲା ଅଛେ, ପ୍ରଥମ ଜନ୍ 3 ଆର୍ 1, ଦେଖା ପିତା ବୋଲେ ବାବା ଆମକେ କେମିତି କି ପ୍ରକାର ପ୍ରେମ ଦାନ କଲା ଅଛେ, ଆମେ ସବୁ ତାର୍ ପିଲା, ଈଶ୍ୱରଙ୍କର ସନ୍ତାନ ବୋଲି ବିଖ୍ୟାତ ହେଇଯିବୁ ବୋଲି ଏମିତି ଲେଖା ହେଲା ଅଛେ। ଓ ଆମର୍ ବାବା ପ୍ରେମ କରି ତାର୍ ଗୋଟେକ ବୋଲି ପିଲା ଯୀଶୁ ମହାପ୍ରଭୁକେ ଦେଲା। ତେବର୍ ଗିନେ ଆମେ ତାର୍ ପିଲା ବୋଲି ଆମେ ବି ମିଶା ବିଖ୍ୟାତ ହେବୁ ବୋଲି ଲେଖା ହେଲା ଅଛେ। ସେଟା କାଇ ପ୍ରକାର ପ୍ରେମ, ଯେତ୍କି ବର୍ଣ୍ଣନା, ଯେତ୍କି ଆମେ କହିଲେ ବି ନ ସାରେ ସେ ପ୍ରେମ, ସେମିତି ପ୍ରେମ କଲାନି। ଏ ଜଗତ ଲଗେ ମୋର୍ ଭାଇ, ବହିନୀ, ବାବା, ମା ମକେ ପ୍ରେମ ନ କଲେ ନାଇଁ, ମାତର ଯୀଶୁ ମହାପ୍ରଭୁ ପ୍ରେମ କଲାନି। ଏଟା ବିଶ୍ୱାସ କରବାର ଅଛି। ଆମକେ କିଏ ବି ନ ପଚାରଲେ ନାଇଁ, ମାତର ଯୀଶୁ ମହାପ୍ରଭୁ ପ୍ରେମ କଲାନି। ଆର୍ ସେ କହିଲାନି, ମୁଇଁ ତୋକେ ପ୍ରେମ କରି ମୋର୍ ଜୀବନ ଦେଲି ଅଛି ବୋଲି। ସେ ଯୀଶୁ ମହାପ୍ରଭୁକେ ଆମେ ବିଶ୍ୱାସ କରୁ। ସେ ଯୀଶୁ ମହାପ୍ରଭୁ କଥା ଶୁନି, ସେ ଯୀଶୁ ମହାପ୍ରଭୁ କଥା ଲଗେ ଭରସା ରଖି, ଆର୍ ସେ ଯୀଶୁ ମହାପ୍ରଭୁ ଆମକେ ସାହା ଭରସା ହେଇସି। ସେ ଯୀଶୁ ମହାପ୍ରଭୁ କଥା ଶୁନି ଆମେ ଆଗେ ମିଶା ଭରସାର ସାଙ୍ଗେ ଆଗେ ଆମେ ଜୀବନ ବିତାଉ। ମହାପ୍ରଭୁ ମକେ ଆର୍ ତମକେ ସବକେ ଆଶୀର୍ବାଦ କରୁ। ଆମେନ୍।